ମୌକାରେ ସଫଳ ହେବାକୁ ଦେବିନି ରେ ଗଜା କହିଲା ବାଦାମ ବାଦାମ ଗଜା ବାଦାମ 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 ଗଜା ବାଦାମ ଶ୍ରୀବଂଶ କଣ ଏରୁଣ୍ଡି ବନ୍ଧ ମୁଁ କାହାକୁ ଡିଆଇ ଦେବି କହିବ ଲଢେଇର ଶ୍ରୀବଂଶରେ ବିଲେଇ ଛୁଆଠୁ ବି ବଞ୍ଚି ରଖିବା ପାଇଁ ଦେବି ସମସ୍ତଙ୍କ ମଧ୍ୟରେ ମୁଁ ହେବି ଏକାନ୍ତ ଚକ୍ରବର୍ତ୍ତୀ ତାହା ଲେମ୍ବୁ ଆଗ ଚିଠି ତୋର ତୋର ନାଇଁ ସାରୁ ଖାଉଲେ ବାଡ଼ିକିଆ ତୁ ପାଖେ ମା ତୁ ବାଡ଼ିକିଆ ଅସଲ ଗୋଟାଏ ମାଇକିନାର ଛୁଆ କରିଥିଲୁ ମୋ ମୁଣ୍ଡ ଟିଣ ହେଇଗଲା ପୁଣି ଆଉ ଗୋଟେ ମାଇକିନାର ଛୁଆ ବାଡ଼ିକିଆ ସେ ଦି ଜଣ ଯାକ ଜନ୍ମ କଲା ପରେ ସେ ଦିଟାଙ୍କୁ ଧରି ତାଙ୍କ ଜେଜା ପାଇ ମୁଁ କଣ ଝୁଲେଇ ଗୀତ ଗାଇବି মতে লেম্বু চিপে আসে লেম্বু চিপে এই রান্ড কেমতি ডাকি না ভাই এই রান্ড হরঙ্গি পাই নাটক এই রান্ড অসল কইলা লেম্বু চিপে କୋଉଠି କଣ ପଶିଗଲା ଦେଖ ଡାକ୍ତର ମୋ ପଛରୁ ମୋ ଲେମ୍ବୁ କିଏ ଚିପିଲାରେ ସେ ଗଜା କିଏ ବା ଡାକ୍ତର ପଳେଇଲା ରୂପାଲି तो भाई का तू पारा चली एक लोह लहुर भिड़न ये नाटकर खलनायक हूँ सन्देह जो सन्देह माँ सीता पाताल गाने होते जो सन्देह मो पु जीवन आसीला दुई दृष्टि गोटी हरला ये समाज डॉक्टर कैलाश मल्लिक यही संक्षेप में पदे कथा लिखिं सन्देह मनुष्य जीवन प्रथम शत्रु मुझे अनुरोध करुच्ची आपण मैंने कहीं कोई सन्देह करूँ सन्देह पाख दूरे रुहतु सुस्थ जीवन यापन करूँ ये कथा कही ये पागल बाबा आपण मान पाखर विदाय नौ जय जगन्नाथ।